ଓଟିଭି ନେ ଖବର ବାଜଲା ଉତାରୁ ଚେତଲା ପ୍ରଶାସନ। ରାସ୍ତା ନାଇଁ ଥିବାର ଲୋକ୍ ଜଣକୁ ଉଦ୍ଧାର କରି କରି ବୃଦ୍ଧାଶ୍ରମକେ ନେଲା ପ୍ରଶାସନ। ସୂଚନା ଯେ ଟିଟଲାଗଡ଼ନୁ ବଲାଙ୍ଗୀର ଯିବାର ରାସ୍ତା ନେ କାଲକୁଟ ଜଙ୍ଗଲ ଭିତରେ ରାସ୍ତା ତରେ ଲୋକ୍ ଜଣକ 4 ବର୍ଷ ହେଲା ହେନ୍ତା ପଡ଼ି ରହିଥିଲେ। କିଏ ସେ, କେନ ଘର, କିଛି ଜନା ନାଇଁ ଥିଲା ବେଲକେ ଯେ ବାଟେ ଗଲା ଆଏଲା ବେଲକେ ଯେ ଯାହା ଦଉଥିଲା ଖାଉଥିଲେ। ହେଲେ ପ୍ରଶାସନିକ ଅଧିକାରୀ ବାର ବାର ସେ ବାଟେ ଯାଉଥିଲେ ବି କାହାର ନଜର ନାଇଁ ପଡୁଥାଇ। ବର୍ଷା, ଶୀତ, ଖରା ହେନ୍ତା ସବୁଦିନ ସେନେ ଏକା ରହୁଥିଲେ। ହେଲେ ଇ ନେଇକରି ଗଲା କେତେ ଦିନ ତଲେ ଓଟିଭି ନେ ଖବର ବାଜିଥିଲା। ତାରୁ ତାରୁ ଟିଟଲାଗଡ଼ ବିଡିଓ ଯାଇକରି ବୁଢ଼ା ଜଣକୁ ଉଦ୍ଧାର କରିଥିଲେ ଆର୍ ଦେଗାଁ ବ୍ଲକ ସାଲେପାଲି ଠାନେ ଥିବାର ବୃଦ୍ଧାଶ୍ରମକେ ପଠେଇଛନ୍। ଯେହେତୁ ଓଟିଭିରେ ପ୍ରସାରଣ ହେଲା ପରେ ସରକାର ଚେଇଁ ବସଲେ, ଉଠି ବସଲେ, ଆଉ ଗୁଟେ ବୁଢ଼ାକୁ, 4 ବର୍ଷର ଯେନ୍ ବୁଢ଼ା, ନିରୀହ ବୁଢ଼ାଟେ ପଡ଼ିଥିଲା, ସେ ଦିବ୍ୟାଙ୍ଗ ହେ, ସେ ହ୍ୟାଣ୍ଡିକେପ୍ ହେ, ସେ ଭଲ୍ ଜାଗାକେ ଦେଗାଁ ବୁଢ଼ା ବୁଢ଼ୀ ଆଶ୍ରମକେ ପଠା ଯାଇଛେ। ତ ଆମେ ଆଶା କରମୁ ସେ ବୁଢ଼ାଟା ବହୁତ ଭଲସେ ରହେବା, ଇ ଯେନ୍ ଶୀତ କାକରରୁ ବଚି ପାରବା, ସୁରକ୍ଷିତ ରହିପାରବା। ଲୋକାଲ ସୂତ୍ରରୁ ଜଣା ପଡ଼ିଲା, ଥରେ ମଝିରେ ନ୍ୟୁଜ୍ରେ ବି ଆସିଥିଲା। ତାପରେ ସବ୍ କଲେକ୍ଟର ସାର୍ ମୋତେ କନଫର୍ମ କଲେ କି ନାଇଁ, ସେ ଆକ୍ଚୁଆଲି ଅଛେ, ତାହାକୁ ରିହାବିଲିଟେସନ୍ କରାଯାଉ। ତାପରେ ଆମେ ବି ରିହାବିଲିଟେସନ୍ କରବା ଲାଗି ମୁଇଁ, ତହସିଲଦାର ସାର୍ ବି ଆମେ ବହୁତ ଚେଷ୍ଟା କଲୁ କି କେନ୍ କେନ୍ ଜାଗା ପାଖରେ ଆକ୍ଚୁଆଲି ହେଇପାରିଲେ ଭଲ୍, ଯେନ୍ଟାକି ଆମର ବ୍ଲକ୍ ଅଣ୍ଡରରେ ଥିବା ବେଲେ ଆମେ ମନିଟର କନଷ୍ଟାଣ୍ଟଲି କରିପାରମା। କିନ୍ତୁ ଆମର ବ୍ଲକ୍ ଅଣ୍ଡରରେ ସେଟା ପସିବଲ୍ ନାଇଁ ହେଲା। ଆମେ ମାସେ ପରେ ଯାଇକି ଚେକ୍ କର୍ମା ଆକ୍ଚୁଆଲି କେନ୍ତା କଣ୍ଡିସନ୍ ଅଛି, ଆଉ ଯଦି କଣ୍ଡିସନ୍ ଭଲ୍ ନାଇଁ ବୋଇଲେ ଆମେ ହେନୁ ଫେର୍ ସ୍ଥାନାନ୍ତରିତ କରିପାରମା।